ສະຫວັດດີຈ້າພໍ່ແມ່ພີ່ນ້ອງ, ພໍ້ກັນອີກຄືເກົ່າເນາະ ກັບໜັງສືກະວີການເນາະ. ໂອ້ ບໍ່ເຄີຍໄປນິພານເນາະ ພີ່ນ້ອງເອີຍ. ເມື່ອເຮົາມີກະມີກູຮູ້ກາຍຈິດ, ເມື່ອເຮົາຄິດກະມີກູທີ່ຍັງຫຼົງ, ເມື່ອເຮົາຮູ້ກະມີກູເຝົ້າທຳນົງ, ເມື່ອເຮົາຫຼົງກະມີກູຈົ່ງເຮັດໃຈ, ເມື່ອເຮົາລະກະມີກູທີ່ບັນລຸ, ເມື່ອເຮົາຍຶດກະມີກູເຝົ້າເພີພຳ, ເມື່ອເຮົາເຜີກະມີກູເຝົ້າຈົດຈຳ, ເມື່ອເຮົາທຳກະມີກູຮູ້ທໍ່ທັນ, ເມື່ອໄລ່ເງົາກະໄລ່ກູຜູ້ບັນລຸ, ເມື່ອໄລ່ເຮົາກະໄລ່ກູຜູ້ເພີພັນ, ເມື່ອໄລ່ເຮົາກະໄລ່ກູຜູ້ສຳຄັນ, ເມື່ອໄລ່ເຮົາກະໄລ່ກູຜູ້ຮູ້ຈິງ. ໃນນິບພານບໍ່ມີກູທີ່ບັນລຸ, ໃນນິບພານບໍ່ມີກູທັງຊາຍຍິງ, ໃນນິບພານບໍ່ມີກູຜູ້ຮູ້ຈິງ. ນິບພານຖິ້ມບັນຍັດປາສະຈາກໂຕກູເນາະ. ພີ່ນ້ອງ ຢ່າເປັນອີ່ຫຍັງ, ຜູ້ຝຶກຕົນກຳລັງຮຽນຮູ້ວ່າອີ່ຫຍັງເປັນອີ່ຫຍັງ ເພື່ອຮູ້ວິທີການທີ່ຊິບໍ່ເປັນອີ່ຫຍັງກັບອີ່ຫຍັງທັງສິ້ນ. ຢ່າເອົາໂຕຕົນໄປນິບພານນຳ, ເພາະໃນນິບພານບໍ່ມີໂຕຕົນເດີ. ຢ່າສະແຫວງຫານິບພານ, ເພາະນິບພານປາກົດຢູ່ທຸກຂະນະ ທີ່ຈິດປາສະຈາກການປຸງແຕ່ງວ່າໂຕກູຂອງກູ. ຢ່າບັນລຸນິບພານ, ເພາະບໍ່ມີໃຜຕ້ອງບັນລຸອີ່ຫຍັງ, ມີແຕ່ໃຈທີ່ແຈ່ມແຈ້ງສະພາວະແຫ່ງການໄລ່ໂຕກູຂອງກູ. ຜູ້ຝຶກຕົນກຳລັງຮຽນຮູ້ວ່າອີ່ຫຍັງເປັນອີ່ຫຍັງ ເພື່ອຮູ້ວິທີການທີ່ຊິບໍ່ເປັນອີ່ຫຍັງກັບອີ່ຫຍັງທັງສິ້ນນັ້ນລະ. ຢ່າເອົາໂຕຕົນໄປນິບພານນຳ, ເພາະໃນນິບພານບໍ່ມີໂຕຕົນເດີ. ຂໍກາບຂອບພະຄຸນ ແລະ ອະນຸໂມທະນາບຸນກັບທຸກໆທ່ານທີ່ຮັບຟັງຈົນຈົບຄລິບເນາະ. ພໍ້ກັນໃໝ່ໃນຄລິບໜ້າເນາະພີ່ນ້ອງ.